मन उड़िला मन उड़िला मन उड़िला मन उड़िला कि नहीं मत कि कहना अरे नरहरिपुर बासिंदा कौन एते स्लो मु भाभी झिल्ली निमापड़ार बोली एते स्लो काम करे अरे झिल्ली तो सब स्पीड काम करे आपण माने हो केमती कहउछंती आपण माने स्लो पड़ी आइछंती कि काकर पई अरे मन उड़िला हां मन उड़िला नहीं नहीं झिल्ली सत्तरे पचास सत्तरे मन उड़ी गला उड़ी के पळेला गला गणपति बाबा सब सरी गला टिके हेले छाड़ सी तो ना सिग्नाल कटि सारे अच्छा जदि आपण मान मन उड़ी गला ताले बहुत बड़ असुविधा हो गला असुविधा कौन है जानते आपण मैंने काली सकाळे कहबे झिल्ली आम पाखु आसला आम मन चोरी कर नहीं पळेला बड़ असुविधा कारण हो गला झिल्ली आसला आम मन धरिकी पळेला कौन मु करी मत भारी टेंशन लगे टिंगा बाबू ए नहीं माने सिद्धू बाबू छाड़ू सी तो शोथे घरे अरे किसी तो गोटे हेल्प करो जेजे बाबू भी ना सी तो आश्रम को चली हम कौन करी से जेजे बाबू मत मना करते झिल्ली तो एत भिड़ को जानी केते कौन तू कहीदेबू तोर कि ग्यारंटी नहीं किंतु मुझे मन को चोरी करदेली ना एबे
आपण ମାନେ ମତେ ବାଡେଇବେ ନା? ନାଇଁ ନାଇଁ ମତେ ବାଡେଇବେନି। ମତେ ଯଦି ବାଡେଇବେ ନା ତାହେଲେ ଟିଙ୍ଗା ବାବୁ ଘରେ ବହୁତ କାନ୍ଦିବେ। ଆମେ ମତେ ବାଡେଇବେ ବୋଧେ? ବାଡେଇବେନି ତ? ନାଇଁ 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 ବାଡେଇବେନି। ଆରେ ଆମେ ପୋଲିସ ଷ୍ଟେସନ ଯିବା। ଆପଣ ମାନଙ୍କର ହୃଦୟ ମନର ସବୁ ସାଇଜ ହାଇଟ ସବୁ ଲେଖେଇବା। କୋଉଠି ନା କୋଉଠି ନିଶ୍ଚୟ ମିଳିବ। କିଏ ଗୋଟେ ନିଶ୍ଚୟ ଧରିଥିବ। ସମସ୍ତଙ୍କ ମନ ଉଡିଛି ମାନେ କେତେଟା ମନ ଉପରକୁ ଉଡିଲାଣି ଭାବିଲେ? ଛାଡ଼ନ୍ତୁ ଏତେ କଥା କହି ଆଉ ଲାଭ ନାହିଁ। ମୁଁ ଯାଏ ଆପଣ ମାନଙ୍କ ମନକୁ ଖୋଜିକି ଆଣିବି। ଆଣିବି? ଆରେ ଝିଲି ପାଖରେ ସବୁ ପ୍ରକାର ସଲ୍ୟୁସନ ଅଛି ବୁଝିଲେ ନା? ମୁଁ ଯାଉଛି ତାହେଲେ ଆପଣ ମାନଙ୍କର ମନ ଖୋଜିକିନା ଆଣେ। ନାଇଁ ନାଇଁ ଆଉ ଗୋଟେ ଅସୁବିଧା ହେଇଗଲା। ଆପଣ ମାନଙ୍କର ମନ ମୁଁ କେମିତି ଜାଣିବି? ଆରେ କାହା ମନ କୋଉଟା ମୁଁ କେମିତି ଜାଣିବି ମତେ ଟିକେ କୁହନ୍ତୁ। ଏତେ ମନ ଉଡିଗଲା ଏକା ସାଙ୍ଗରେ ମୁଁ ଏକଲା କେତେଟା ଧରିକି ଆଣିବି? ଆପଣ ମାନେ ଯିବେ ମୋ ସାଙ୍ଗରେ? ଆପଣ ମାନେ ଯିବେ? ଆରେ ନିହାତି ଆପଣ ମାନଙ୍କୁ ଯିବାକୁ ପଡିବ। ଆପଣ ମାନଙ୍କ ମନ ଆପଣ ମାନେ ଚିହ୍ନି ପାରିବେ ନା? ଝିଲି କୋଉଠୁ ଚିହ୍ନିବ? ଆରେ ଏଇଟା ବହୁତ ବଡ ଡିସକସିଂ କଥା ହେଇଗଲା। ନନସେନ୍ସ କଥା ହେଇଗଲା। ମୋର ତ ଭାରି ଡେରି ହେଇଯାଇଥିଲା ନା। ମୁଁ ଭାବିଲି ଟିକେ ମନ ଉଡେଇ ଦେଲେ ଆପଣ ମାନେ ଖୁସି ହେବେ। କିନ୍ତୁ ମୁଁ ଜାଣିନଥିଲି ଏତେ ଜଣଙ୍କର ମନ ଏକା ସାଙ୍ଗେ ଉଡିଯିବ। ଆରେ ବାବା କିଛି ନାହିଁ। ଏ ଝିଲି ପାଖେ ସଲ୍ୟୁସନ ଅଛି। ଆରେ ଗଣପତି ବାବା ଠିକ ଟାଇମରେ ଝିଲିର ଟ୍ୟୁବଲାଇଟ ଜଳାନ୍ତି ଜାଣିଛନ୍ତି କଥା କଣ? ଆଚ୍ଛା ମୁଁ ଗୋଟେ କଥା କହିଲି ଏଇଠି କେତେ ଜଣଙ୍କ ପାଖରେ ବୁଲେଟ ଅଛି? ବୁଲେଟ କେତେ ଜଣଙ୍କ ପାଖରେ ଅଛି? ନାଇଁ ନାଇଁ ମୁଁ କଣ ଭାବୁଥିଲି କି ମୁଁ ସାଇକେଲ ନେଇକି ଯିବି ଆପଣ ମାନଙ୍କ ମନ ନେଇକି ଆସିବି। କିନ୍ତୁ ସାଇକେଲରେ ଗଲେ ଭାରି ଡେରି ହେଇଯିବ। ବୁଲେଟ ଅଛି? ବୁଲେଟ ଚଲାନ୍ତି? ତାହେଲେ ଆପଣ ମାନେ ଟିକେ ଝିଲିକୁ ସାହାଯ୍ୟ କରିବେ ବୁଲେଟ ନବାକୁ? ମନ ଆଣିବାକୁ ସାହାଯ୍ୟ କରିବେ? ହଉ ଆପଣ ମାନେ ମତେ ସାହାଯ୍ୟ ନ କରିକି ଆପଣ ମାନଙ୍କ ଲଚକ ଭଣୀକୁ ଟିକେ ସାହାଯ୍ୟ କରନ୍ତୁ। ଆରେ ସିଏ ମାନେ ଆପଣ ମାନଙ୍କ ମନ ବିଷୟରେ ବେଶୀ ଜାଣିଥିବେ। ସିଏ ଟିକେ ବେଶୀ ଜଲ୍ଦି ପାଇଯିବେ। ମୋଠୁ ବେଶୀ ଜଲ୍ଦି ପାଇବେ। ଠିକ ଅଛି ଆପଣ ମାନେ ଆପଣଙ୍କ ବୁଲେଟ ଷ୍ଟାର୍ଟ କରନ୍ତୁ। ଏ ଝିଲି ବି ତାର ବୁଲେଟ ଷ୍ଟାର୍ଟ କରୁଛି। ଆଉ ଝିଲି ଯାଇକି ଆପଣ ମାନଙ୍କ ହାର୍ଟ ମାନେ ସରି ହୃଦୟକୁ ଖୋଜିକି ଆଣିବାକୁ ସାହାଯ୍ୟ କରିବ। କରିବ ତ? କିନ୍ତୁ ଆପଣ ମାନେ ମୋ ସାଙ୍ଗରେ ଯିବେ। କେମିତି କହିଲେ? ହାତକୁ ଏମିତି କରନ୍ତୁ। ଆରେ କରନ୍ତୁ। ଆଉ ଗୋଟେ ହାତ ଏମିତି କରନ୍ତୁ। ଦି ହାତ ଏମିତି ହେଲା। ଏ ପାଖେ ଏମିତି ଷ୍ଟାର୍ଟ ମାରନ୍ତୁ। ଆରେ ଷ୍ଟାର୍ଟ ମାରନ୍ତୁ। କଣ ତେଲ ସରିଯାଇଛି? କିନ୍ତୁ ବଡ ଅସୁବିଧା କଥା ହେଇଗଲା। ଠିକ ଅଛି ନୋ ଟେନସନ। ଏଇ ଝିଲି ଆগে ଆगे ଯାଉଛି। ଆପଣ ମାନେ ଝିଲି ପଛ ପଛ ଆସନ୍ତୁ। ନିଶ୍ଚୟ ଆପଣ ମାନଙ୍କ ହୃଦୟ ମିଳିବ। ଆରେ ଝିଲି କଥା ଦେଇଛି ଟି ଚାଲନ୍ତୁ ଆପଣ ମାନଙ୍କ ହୃଦୟକୁ ଖୋଜିକି ଆଣିବା।
बुलेट ठीक टाइम रे स्टार्ट हेलानी आ मो पई प्रेम गीत गाइबा आरंभ कर दला लचकमणी मते डाकिलानी केते थर ताको बुझेबी मो होउची केवल टिंगा बाबूंकर लचकमणी किंतु ना सेइत पई पर मो कोए मोर ई साइकिल होची इज बेस्ट सत कथा कि न अरे साइकिल रे गले केते आडे मो बुली परिबी ठीक टाइम रे स्टार्ट हेलानी आ मो पई लचकमणी गीत गाइला हां गणपति बाबा तो हेल्प करना लास्ट रे बुलेट भी गीत गाइबा आरंभ कर दला छाड़ो एते कथा हो नाही मु जानिलेनी आपण मानको बहुत जोर ठंडा लागिलेनी सत कथा ना ठंडा लागुची ना लागुची लागुनी ताहाले मते लागुची आपण माने छुआ बेले बहुत गुआ घियो खाइछन हां खाइ नांती नहीं नहीं टिके गुआ घियो खाइथिबे ना खाइ नांती की गुआ घियो खाइछन मते कहले खाइछन सतरे खाइछन आपण तो एते पतला आइछन तापर कोतनी गुआ घियो खाइछन अरे एते पतला लोक कोन गुआ घियो खांती हां मोटा छोट लोक गुआ घियो खांती सत कथा कि न ठीक अछि ए झिल्ली जाउची टिके पानी पी के आसुची तापर ता गुआ घियो विषय माने गुआ घियो गीत विषय कथा हबो सुनिबे तो ठीक अछि झिल्ली संगे संगे आसुची ता भीतर आपण गीत सुनुथन